ນ້ອງບອຍໄປທາງໃດລະ? ຢູ່ກັບໃຜຊະນີ້? ຜູ້ລາວຢູ່ໜອງ ຜູ້ພາກັນຫິ້ວນ້ຳຂຶ້ນຈາກໜອງເລີຍກະ ນ້ອງກໍເມື່ອຍກໍມານັ່ງຢູ່ໃຫ້ເພິ່ນ. ຊິປ່ຽນນ້ຳບໍ່? ຫິ້ວອອກແລ້ວ ມີກະສູບໃສ່. ຫິ້ວອອກເບິດແຫຼະ. ບໍ່ ເປັນ ຫິ້ວໜ້ອຍໜຶ່ງ. ຫິ້ວອອກເພາະວ່າມັນຍຸບລົງອີກແມ່ນບໍ່? ແລ້ວກໍຍຸບໃສ່ບາດນີ້. ແມ່ນ. ນ້ອງບອຍເພິ່ນຢູ່ພຸ້ນບໍ່? ແມ່ນ. ເປັນໃດ ເມື່ອຍບໍ່? ເມື່ອຍ ເມື່ອຍ ພາກັນຫິ້ວນ້ຳຕອນແລງ. ໂອ້ຍເນາະ. ອັນນີ້ປົດອອກບໍ່ໄດ້ບໍ່ເນາະ? ປົດຂໍ້ງໍນີ້ອອກບໍ່ໄດ້ບໍ່? ເນາະ ກໍໄດ້. ເອົາ ມັນຈັ່ງບໍ່ກະແທກກັບ ໃຫ້ມັນໄຫຼຍາວເລີຍຊີ້ນະ. ລອງປົດ ແຮງຢູ່ເດ້ພີ່ນ້ອງເອີຍ. ໂອ້ ອອກແຮງຢູ່ເນາະ. ແຕ່ວ່າມີທໍ່ແຮງຄັກເດ້ ເຮົາສົບໃສ່ຕົວນັ້ນແລ້ວກໍໄຫຼເຂົ້າເລີຍເນາະ. ນັ້ນເພິ່ນບໍ່ໄດ້ ມີແຕ່ເຮົາອັນ ຫາແນວງອຍເອົາ. ນີ້ ຕົວນີ້ແນວງອຍສູງໂພດຕົວນີ້ນະ. ໂອ້ ນີ້ເຈົ້ານັ່ງເອົາບໍ່ນີ້ນະ? ອໍ ໄດ້ນັ່ງຫຍຸ້ມບໍ່? ນັ່ງຫຍຸ້ມ ຢືນຫຍຸ້ມ. ມີເບິດທຸກທ່າຕິ. ແມ່ນ. ແຕ່ວ່າຂອງເຈົ້າມ່ວນເນາະ ມ່ວນ. ທີ່ແທ້ກໍຊ່າງດຽວກັນເດ້ພີ່ນ້ອງເອີຍເນາະ. ອ້າວ ພີ່ນ້ອງເອີຍເນາະ ບັນຍາກາດກໍເປັນສະຫງັດອິ່ງຕິ່ງພີ່ນ້ອງເອີຍເນາະ. ຫຼາຍຄູ່ຫຼາຍຄົນ ລຳໄຮ່ລຳນາລົກກ້າພີ່ນ້ອງເອີຍ ຊ່ວງນີ້ຈົນມົວຫູມົວຕາພຸ້ນເດ້ພີ່ນ້ອງເອີຍ. ປາໂທ້ເນາະ ເອົາ ຮອດມື້ຮອດຍາມແລ້ວກໍຕ້ອງເຮັດຄືເກົ່າພີ່ນ້ອງເອີຍ. ຫຼັງສູ່ຟ້າໜ້າສູ່ດິນແລ້ວເນາະ. ລູກຊາວໄຮ່ຊາວນາພີ່ນ້ອງເອີຍ ຜູ້ໃດເຮັດໄຮ່ເຮັດນາກໍໄດ້. ເວົ້າຄືເພິ່ນບໍ່ໄດ້ເຮັດນານີ້ເດ້ ຍັງຊິໄດ້ຫຼັງສູ່ຟ້າໜ້າສູ່ດິນຄືກັນເດ້ ທາງນີ້ກໍໄດ້. ເພິ່ນຍັງບໍ່ທັນໄດ້ດຳເດ້. ຍັງບໍ່ໄດ້ດຳ. ຍັງບໍ່ໄດ້ດຳເດ້ ກໍບອກໃຫ້ກຳລັງໃຈໃຫ້ຜູ້ທີ່ດຳກ່ອນ. ລໍໄດ້ເດ້. ແມ່ນໆ ວ່າເພິ່ນແຂ່ງກັນຊິ ໂອ້ຍ ໜ້າໄໝ້ຄືກັນແຫຼະ. ໂທ້ ມາມື້ນີ້ຄືງຽບຄັກແທ້ເນາະ. ເພິ່ນ ຫຼືວ່າຂ້ອຍມາບໍ່ທັນເພິ່ນບໍ່? ເພິ່ນໄປ ພາກັນໄປທາງໃດນີ້? ບໍ່ ເດ້ລົດບໍ່ຈອຍ ເດ້ລົດພໍ່ລູກແພດ. ເອົາ ເພິ່ນປະລົດໄປພີ້ຢູ່. ແຕ່ວ່າເພິ່ນຍັງຊິກັບເຂົ້າມາ ສະແດງວ່າເພິ່ນຍັງຊິກັບເຂົ້າມາອີກຢູ່ເດ້ເນາະ. ເພາະວ່າຢ້ານເພິ່ນໄປວຽກຂ້າງນອກ. ໂອ້ ເພິ່ນໄປກັບໃຜແດ່ນະ? ໄປລົດ ຫຼາຍຄົນບໍ່? ໄປນຳບ່າວບອສກັບບ່າວ ເພິ່ນເອົາໄປກິນເຂົ້າເນາະ. ແມ່ນໆ ເພິ່ນເຄີຍໄປກິນເຂົ້າ ເພິ່ນໄປກິນເຂົ້າພີ່ນ້ອງເອີຍ. ແມງວັນຂະໜາດເລີຍເນາະ. ນ້ອງບອຍໄປທາງໃດລະ? ຢູ່ກັບໃຜຊະນີ້? ຜູ້ລາວຢູ່ໜອງ ຜູ້ພາກັນຫິ້ວນ້ຳຂຶ້ນຈາກໜອງເລີຍກະ ນ້ອງກໍເມື່ອຍກໍມານັ່ງຢູ່ໃຫ້ເພິ່ນ. ຊິປ່ຽນນ້ຳບໍ່? ຫິ້ວອອກແລ້ວ ມີກະສູບໃສ່. ຫິ້ວອອກເບິດແຫຼະ. ບໍ່ ເປັນ ຫິ້ວໜ້ອຍໜຶ່ງ. ຫິ້ວອອກເພາະວ່າມັນຍຸບລົງອີກແມ່ນບໍ່? ແລ້ວກໍຍຸບໃສ່ບາດນີ້. ແມ່ນ. ນ້ອງບອຍເພິ່ນຢູ່ພຸ້ນບໍ່? ແມ່ນ. ເປັນໃດ ເມື່ອຍບໍ່? ເມື່ອຍ ເມື່ອຍ ພາກັນຫິ້ວນ້ຳຕອນແລງ. ໂອ້ຍເນາະ. ວ່າຊັ້ນກໍມາຊ່ວຍແດ່ມື້ນີ້ກະພີ່ນ້ອງ ພໍດີວ່າອັນຖັງອັນນັ້ນເດ້ ເອົາດິນໃສ່ຖັງດອກໄມ້ອັນນັ້ນ ມື້ເຊົ້ານີ້ກໍເລີຍເຫື່ອແຕກເຫື່ອແຕນ ເຮືອນມື້ເຊົ້ານີ້ກະ ປາໂທ້ ຮ້ອນຂະໜາດເດ້. ຊະພີ່ນ້ອງເອີຍ ດຽວໄປຫານ້ອງບອຍເພິ່ນກ່ອນເດີ. ໂດຍ ໂດຍ. ໂອ້ຍ ແມງວັນກໍຫຼາຍເລີຍພີ່ນ້ອງຍາມນີ້. ແຕ່ວ່າຕາລ່າງເພິ່ນແປນແລ້ວບັດນີ້ເນາະ ສະອາດຢູ່ພີ່ນ້ອງເອີຍ ໝ່ອງຢູ່ໝ່ອງຄົວເພິ່ນກໍໄດ້. ນ້ອງບອຍເຮັດຫຍັງນຳໜອງປາ? ໂອ້ ບໍ່ຮ້ອນບໍ່ນີ້? ໂທ້ ເພິ່ນປ່ຽນນ້ຳບໍ່ ຫຼືວ່າໃດນີ້? ໂອ້ ໃຫ້ນ້ອງບອຍ ໃສ່ເສື້ອໜັງໄດ້ບໍ່ນະ? ໃສ່ເສື້ອໜັງເດີ ໃສ່ເສື້ອແດ່ ເພາະວ່າຢ້ານນັ້ນນະ ພີ່ນ້ອງເອີຍ ບໍ່ຢາກໃຫ້ເຂົ້າກ້ອງຫຼາຍປານໃດ. ປາດໂທ້ ແບບຫຍຸ້ມໃສ່ ແບບວ່າໃສ່ນີ້ແລ້ວກໍສູບເຂົ້ານີ້ເລີຍ. ມັນບໍ່ໄດ້ເຜື່ອນອອກມານອກບໍ່ເນາະ? ຕົວນີ້ນ້ຳຕັກອອກ. ສູບຫຼາຍໆແຕ່ບໍ່? ແຕ່ເຊົ້າພຸ້ນ. ແຕ່ເຊົ້າພຸ້ນບໍ່ນີ້ນະ? ແຕ່ວ່າປະມານ 10 ໂມງນີ້ນະ. ຕັກອອກເບິດເລີຍບໍ່ ຫຼືວ່າແນວໃດນີ້? ຕັກອອກແຄ່ເຄິ່ງໜຶ່ງແລ້ວ ແຕ່ນີ້ກໍຍັງບໍ່ໄຫວແລ້ວນີ້. ຄ່ອຍສູບໄປເລື້ອຍໆ. ໂອ້ ໄປສູບນ້ຳເຕັມນີ້ກໍບາດໜຶ່ງບາດດຽວມັນກໍບໍ່ເຕັມງ່າຍປານໃດເດ້ເນາະ. ມັນຕ້ອງຄ່ອຍສູບໄປເລື້ອຍໆ ພີ່ນ້ອງເອີຍ. ຊາເມື່ອຍໄປນຳ. ເຮັດໂຮມເມວເອງໄດ້ບໍ່ນີ້? ແມ່ນ. ແບບບໍ່ໄດ້ລໍນະເນາະ ແບບບໍ່ໄດ້ລໍຄ່ຳນະເນາະ. ບໍ່ ເຫັນໃນຢູທູບ ເບິ່ງຂອງເຂົາຕາຍເກືອນຢູ່ໃດ໋. ບໍ່? ກວນເຂົ້າໄປເບິ່ງ ເພິ່ນກໍມີວິທີແກ້ ມີປູນຂາວ ບາງເຈົ້າກໍປູນຂາວແດ່ ເກືອແດ່ ປົນກັນ. ໂອ້ ແບບວ່າ ອັນ ປູນຂາວນີ້ ຄືເຈົ້າຄົ້ນ ແລ້ວກໍລ້ຽງປາເຕີບໂຕ ບາງຄົນເຂົາກໍເວົ້າແນວນັ້ນ. ເຈົ້າຄົ້ນເຂົ້າໄປເບິ່ງນີ້ ຄືວິທີດູແລ. ແມ່ນ. ດູແລແບບວ່າຕ້ອງປ່ຽນນ້ຳບໍ່? ເພິ່ນບໍ່ໄດ້ເວົ້າຢູ່ບໍ່? ບໍ່ ມີນ້ອງຂຽນໄປໄວ້ ອີຫຍັງວະ ຮັກສານ້ຳບໍ່ໃຫ້ປາຕາຍເດ້. ມັນກໍຊິຂຶ້ນມາລະບາຍ. ຄືມັນຕ້ອງນ້ຳແບບວ່າ ນ້ຳຕ້ອງ ມັນຕ້ອງບໍ່ດົນເນາະ ວ່າໄດ້ກໍເນາະ ຕ້ອງປ່ຽນນ້ຳນຳ ກໍຄືກະວ່າມັນມີກິ່ນ. ໃນໂທລະສັບເພິ່ນບໍ່ໄດ້ປ່ຽນໄດ໋. ບໍ່ ແຕ່ປູນຂາວແລ້ວກໍມັນກໍໃສເລີຍນ້ຳ. ປູນຫຍັງ ເປັນສີຂາວໆ. ອັນນີ້ກໍບໍ່ໄດ້ເຫຍົາໄດ້ຫຍັງບໍ່ ເຮົາຕັກນ້ຳອອກກະ? ບໍ່. ປົກກະຕິເນາະ ຕັກອອກຫຼາຍແຕ່ບໍ່ເນາະ? ເຄິ່ງໆເລີຍ. ເຄິ່ງໆເລີຍແມ່ນບໍ່? ອັນນີ້ສູບໃສ່ໄມ້ທີ່ມັນຂຶ້ນມານີ້ເນາະ ແລ້ວເຈົ້າຊິສູບຈົນຮອດອັນວ່າ ເຂດມັນນັ້ນແຫຼະ. ອັນ ຝົນກໍບໍ່ຕົກລົງມາເດ້ເນາະ. ເພາະວ່າຝົນ ຊ່ວງໃດຝົນຕົກແບບນັ້ນ ມັນກໍໄດ້ນ້ຳເພີ່ມແດ່ເນາະ. ແມ່ນ. ມັນກໍໄດ້ນ້ຳເພີ່ມກັນຢູ່ໃດ໋. ນີ້ກໍມີແຕ່ລົມຊື່ໆ. ພໍເມື່ອຄືນນີ້ ຫຼັງຈາກທີ່ກັບບ້ານໄປແລ້ວນະ ພາຍຸເອີຍພີ່ນ້ອງເນາະ ໂອ້ຍ ນີ້ລົມນີ້ ຝົນປອກແປກປອກແປກ ເມັດເອີຍ. ຝົນຕົກແບບດຽວນີ້ນະ ມີແຕ່ລົມເນາະ. ແມ່ນ. ມີແຕ່ລົມແບບວ່າເປັນຝົນຮ້າຍໃນປີນີ້ພີ່ນ້ອງເອີຍ. ດຽວກໍຟ້າຜ່າ ດຽວກໍພາຍຸ ປານນັ້ນປານນີ້ ໂອ້ຍ ເຫັນຂ່າວ ເປັນຕາຢ້ານເນາະ. ບາງປີກໍບໍ່ເປັນຫຍັງ ຕົກແບບນິ່ງໆໃນບາງປີນະ. ແມ່ນ ຕົກ ຟ້າດັງນີ້ ຝົນຕົກອະໄລ ຟ້າແຕກກາງຄືນນະ. ງາມເດີ. ເປັນບາງປີພີ່ນ້ອງເອີຍ ແຕ່ເພາະອາກາດມັນຈັ່ງຮ້ອນເອົາ. ຈິດເພິ່ນບໍ່ໄດ້ມາບໍ່ມື້ນີ້? ຈັ່ງວ່າເພິ່ນຊິມາຮອບແລງບໍ່ຈັກ. ຈັ່ງວ່າເພິ່ນໄປວຽກທີ່ວ່າເພິ່ນໄດ້ຍິນວ່າພາບ່າວວຽງໄປໃສນາ ໄປພຸ້ນເດ້ ດົງເຫັນພຸ້ນເດ້ ໄດ້ຍິນບໍ່? ເລີ່ມງານທາງພຸ້ນແລ້ວ. ແລ້ວອັນທີ່ວ່າຊ່າງແກ້ວໄປຫັ້ນເດ້. ແມ່ນ. ເບິ່ງກ່ອນນີ້ນະ ໃສ່ເບິ່ງກ່ອນພີ່ນ້ອງເອີຍ. ແລ້ວກໍຈັກເພິ່ນໄປຫານ້ອງຫຍັງແຫຼະ ທີ່ວ່າຢູ່ທາງໜອງເຫັນພຸ້ນ. ເມື່ອວານນີ້ບໍ່ໄດ້ໄປນຳເພິ່ນ ວານນີ້ ເພິ່ນບໍ່ໄດ້ ເພິ່ນກໍໄປຄົ້ນຄວ້າເບິ່ງພີ່ນ້ອງເອີຍເນາະ ວຽກທາງອັນຢູ່ດົງເຫັນ. ໃສຄືບໍ່ເຫັນເດ້ ໄປທາງໃດພຸ້ນລະ? ຮ້ອນເນາະ. ປວດ. ຝືດບໍ່? ບໍ່ໄດ້ຝືດບໍ່? ຂອງເຈົ້າມ່ອນບໍ່? ສູງເທິງໄປກໍຝືດ. ແບບເຮົາມາສູບໃໝ່ໆນະ ມັນຈະບໍ່ຂຶ້ນແບບຊີ້ແຫຼະ ມັນກໍມ່ອນ. ສູບເບິ່ງໄປ. ອໍ ນ້ຳມັນຢາກລົງໜ້ອຍໜຶ່ງເນາະ ແຕ່ເຮົາໂຍກໆມັນກໍຂຶ້ນມາ. ຂອງນ້ອງໂອ ມາເບິ່ງຂອງນ້ອງໂອ ວ່າເມື່ອຄືນນີ້ຄືວ່າມັນເພວ່ະ ມາສູບເບິ່ງກີ້ນີ້ວ່າໄດ້ເດ້. ໄດ້ແຫຼະ. ຂ້ອຍວ່າຢ້ານພອຍມັນປີ້ນ ຂ້ອຍວ່າ. ແມ່ນ. ພອຍມັນປີ້ນເນາະ. ເຂົາເຮັດມັນຝືດແລ້ວ ບາດນີ້ຂອງ ເຮົາ ເວລາເຮົາໂຍກໄປໂຍກມາແຫຼະ ເຮົາໂຍກແລ້ວມັນຊິຫຼຸດອອກ ຫົວມັນນະ. ເຮົາໂຍກໄປໂຍກມາແລ້ວມັນປີ້ນເນາະ. ຄືແບບອັນນີ້ເດ້ ຢູ່ໜ້າອັນນັ້ນຊາວ ວ່າເຂົາຈອດກ້າວໄວ້ ຕົວນີ້ຫຼຸດ ຕົວນີ້ຕົກລົງ ເອົາຂຶ້ນຍາກໆໄດ໋. ແມ່ນແຫຼະ ຄັນຕົວນີ້ຕົກລົງແລ້ວມັນຍາກເດ້. ແມ່ນ ເຮົາຕ້ອງເຮັດໄມ້ອັນຍາວໆອັນໜຶ່ງມັດຕິດກັບຕົວນີ້. ເພື່ອໄວ້ຢ່າມັນຫັກເນາະ. ບໍ່ຕ້ອງຕອກໄດ໋ ຄັນຕອກມັນຊິແຕກ ເຮົາຕ້ອງມັດເອົາ ເອົາຢາງດຳເຮົານະ ມັດທາມໄວ້ເນາະ. ແມ່ນ. ໃຫ້ມັນຫັກແລ້ວມັນໄຫຼລົງໝົດເລີຍ. ໄຫຼລົງເລີຍ ເອົາຂຶ້ນຍາກ ເອົາຂຶ້ນໄດ້ ແຕ່ວ່າຍາກ. ຍາກ ມັນຊິມີວິທີຫຍຸ້ມແທ້ນີ້ ເຮົາເຂຍ່າຕົວນີ້ໄດ້ນີ້ ເຮົາເຂຍ່າທໍ່ຫຼັກອັນນີ້ ມັນກໍຊິຂຶ້ນມາ. ໂອ້ຍ ລອງເບິ່ງ ລອງເບິ່ງ. ອັນນີ້ປົດອອກບໍ່ໄດ້ບໍ່ເນາະ? ປົດຂໍ້ງໍນີ້ອອກບໍ່ໄດ້ບໍ່ເນາະ? ກໍໄດ້. ເອົາ ມັນຈັ່ງບໍ່ກະແທກກັບ ໃຫ້ມັນໄຫຼຍາວເລີຍຊີ້ນະ. ລອງປົດເບິ່ງດູ. ນີ້ຂໍ້ງໍນີ້ເພິ່ນໃສ່ກາວບໍ່ຈ້ະ? ບໍ່ໄດ້ເດ້ຕົວນີ້. ຮະ? ປົດເບິ່ງ ມັນບໍ່ໃສ່ກາວນະ. ໃສ່ກາວບໍ່? ອັນນີ້ ອອກໄດ້ຢູ່ນະ. ອັນນີ້ເບິ່ງ ລອງເບິ່ງຢູ່ອັນນີ້ ຊຽນບໍ່? ຊຽນບໍ່? ແໜ້ນເນາະ ມັນເຂົ້າທີ່ມັນເດ້ ເຂົ້າທາງມັນເດ້. ດູບາດນີ້ ແຮງຢູ່ເດ້ພີ່ນ້ອງເອີຍ. ໂອ້ ອອກແຮງຢູ່ເນາະ. ແຕ່ວ່າມີທໍ່ແຮງຄັກເດ້ ເຮົາສົບໃສ່ຕົວນັ້ນແລ້ວກໍໄຫຼເຂົ້າເລີຍເນາະ. ມັນມີທໍ່ເດ້. ຕ້ອງໃຫ້ກວດນ້ຳໃສ່ຄາ. ຝົນຕົກບໍ່? ນ້ຳຝົນບໍ່ນີ້? ເຮົາໃສ່ນ້ຳໃໝ່ມັນກະຊິອັນນັ້ນຢູ່ດອກບາດນີ້ ພີ່ນ້ອງ ມັນກະຊິໂອເຄຢູ່ດອກ ເພາະວ່າມັນໄດ້ນ້ຳໃໝ່ພຸ້ນ ປາມັນກະຫຼິ້ນໄດ້ນະນ້ອງເອີຍ ນີ້ ມັນຄິດວ່ານ້ຳພຸ້ນນະ ພາກັນມາຫຼິ້ນນ້ຳຈົນຍຳໆໆຢູ່. ໂອ້ ຍັງຈັບກ້ອງຢູ່ວ່າຊິຫຍຸ້ມມັນ ລອງເບິ່ງຈັກອັນ ຈັກຕັ້ງນີ້ ມັນຊິໄດ້ຊ່ຳໃດພີ່ນ້ອງເອີຍເນາະ ຊິໄດ້ຈັກນາທີ. ຂອງນ້ອງໂອລະສູງນະ ສູງ ແຕ່ເຮົາກໍຫາແນວມາງອຍເອົາຊີ້ກໍໄດ້ເນາະ. ແມ່ນ ຄັນມັນຕ່ຳນີ້ຕິ ມັນຊິຍາກ ຂ້ອຍວ່າ ເວົ້າກໍຊິໃຫ້ມັນຍາວນະ ຢ້ານວ່າໜ້າບ້ານເນາະ ບາງເທື່ອມັນມີ ເອົາດິນເອົາຫຍັງມາເພື່ອເທພື້ນ ຫຼືວ່າຖົມດິນບໍ່ຊີ້ນະ ມັນກະຕ່ຳແຫຼະຕິ ແຕ່ມັນນັ້ນໂພດແຫຼະ ມີແຕ່ເຮົາອັນ ຫາແນວງອຍເອົາ. ນີ້ ໂຕນີ້ນະ ແນວງອຍສູງໂພດໂຕນີ້ນະ. ໂອ້ ນີ້ເຈົ້ານັ່ງເອົາບໍ່ນີ້ນະ? ອໍ ໄດ້ນັ່ງຫຍຸ້ມບໍ່? ນັ່ງຫຍຸ້ມ ຢືນຫຍຸ້ມ. ມີເບິດທຸກທ່າຕິ. ແມ່ນ. ແຕ່ວ່າຂອງເຈົ້າມ່ວນເນາະ ມ່ວນ ທີ່ແທ້ກໍຊ່າງດຽວກັນເດ້ພີ່ນ້ອງເອີຍເນາະ. ແຕ່ທຸກອັນທີ່ເພິ່ນເຮັດບໍ່ຄືກັນ. ມັນຈັ່ງວ່າມັນບໍ່ຄືກັນ ມັນເປັນນຳເພິ່ນຕັດຟອຍມັນບໍ່ ຂ້ອຍວ່າ. ແມ່ນຫັ້ນແຫຼະ ເນາະ ແມ່ນເພິ່ນກະຟອຍມັນນະ ຟອຍໂຕນີ້ ຟອຍທໍ່ໂຕນີ້ມັນນະ. ນີ້ມັນກໍໄຫຼລົງ ແຕ່ວ່ານ້ຳມັນກໍອອກແຮງຢູ່ນະ ສູບໄປເລື້ອຍໆແບບນີ້ແຫຼະ. ໄດ້ກ້າມໄດ້ເຕີບຢູ່ ໃຫ້ຄິດຊະວ່າອອກກຳລັງກາຍນະ ຟິດ ໃຫ້ຄິດຊະວ່າອອກກຳລັງກາຍນະເຈົ້າ. ໂອ້ ເຮົາຫຍຸ້ມໄລຍະຍາວນີ້ເມື່ອຍເດ້ ບໍ່ໄດ້ຄືເຮົາຫຍຸ້ມແບບ ຫຍຸ້ມໃຊ້ວ່າຍັງວ່າ ມັນໃກ້ຊິເຕັມຖັງແລ້ວວ່າ ໃກ້ຊິໄດ້ພໍແລ້ວວ່າ ອັນນີ້ມັນຫຍຸ້ມໄປເລື້ອຍໆ ບາດນີ້ ເພື່ອຊິເຕັມອັນໜອງປາກໍບໍ່ໄດ້ທຳມະດາ. ໂທ້ 3,500 ລິດຈຶ່ງເຕັມ ເພິ່ນວ່າ ເນາະ ເບິດ ເຕັມກໍເຕັມບໍ່ໄດ້ຄັກນະ 3,500 ລິດນະ. ມັນຕ້ອງອີກ 1,100 ພຸ້ນເນາະ. ແມ່ນ. ອີກ 1,100 ກໍພໍດີເລີຍບາດນີ້. 4,000 ນະ 4,000 4,000 ລິດເຕັມນີ້ ຕົກ 2,000 ບາດ. ແມັດເທົ່າໃດວະ ເຈົ້າພຸ້ນນະ 80 ບໍ່? ແມັດໜຶ່ງເລີຍ ເຖິງຄັນ 20 ເຊັນເດ້. ໂທ້ ເລີ່ມແລ້ວ. ຖ້າສູບລົງຊີ້ກະ ມັນກະບໍ່ໄດ້ຂຸ້ນບໍ່ເນາະ? ບໍ່ໄດ້ຂຸ້ນບໍ່? ຂຸ້ນ. ຂຸ້ນແລ້ວເນາະ ເຮົາສູບລົງເນາະ ເຮົາສູບອັນວ່າ ເຮົາສູບລົງມັນກະຂຸ້ນ. ເຈັບມືເດ້ ຄັນບໍ່ໃສ່ຟານ. ຕ້ອງຫໍ່ບໍ່? ແຕກເບິດໃນມືນ້ອງ ໝຸ່ນເບິດ. ສູບນ້ຳເມຍອາບຍັງພໍຕີ ເທື່ອເຕົ້າເພ. ທີ່ເດ້ມັນ ໃຫ້ຄືວ່າໄຟຟ້າເນາະ ແຖວນີ້ເນາະ ມີໄຟຟ້າມັນກໍຊິງ່າຍຢູ່ເນາະ. ໄດ້ຈຸ່ມໂຊລາເຊວ. ໄດ້ຢູ່. ໄດ້ຈຸ່ມໂຊລາເຊວກໍມີຢູ່. ໂທ້ ເມື່ອຍແລ້ວນ້ອງບອຍ. ແພງເດ້. ແຜ່ນໜຶ່ງ ແຜ່ນໜຶ່ງກໍໄດ້ຢູ່ ເຮົາສ່ຳເຮົາໃຊ້ ເຮົາບໍ່ໄດ້ເອົາໄປໃຊ້ທາງອື່ນ ຕໍ່ຕົງໂດຍສະເພາະນະ. ແມ່ນ. ມັນກໍຊຸດໜຶ່ງກໍຈັກວ່າແພງເປັນໝື່ນພຸ້ນບໍ່ຈັກ. ໝື່ນກວ່າ. ໝື່ນປາຍພຸ້ນເດ້ ຊຸດໂຊລາເຊວ. ຂະໜາດຈະວ່າໄຟຟ້ານະ. ຮະ ຕຳໄປທີ່ບໍ່ແຊນກະ ຕຳໄປ ນ້ອງບອຍລາວອຸດສ່າອັນວ່າເຮັດອັນຫຼັງຄາໄວ້ຮຽບຮ້ອຍເບິດແຫຼະ. ໂອ້ ມັນກະຫຍຸ້ມໄປວ່າຊີ້ແຫຼະ ເຮົາກະບໍ່ວ່າຊິຫຍຸ້ມໃຫ້ມັນແລ້ວບາດດຽວດອກ ກະຄ່ອຍຫຍຸ້ມໄປ. ເຫັນວ່າມັນກະເພີ່ມຂຶ້ນຢູ່ໄດ໋ເນາະເອີຍ ມັນກະເພີ່ມຂຶ້ນອີກຢູ່ນະເນາະ. ເຫື່ອແຕກຫຼາຍເຕີບພີ່ນ້ອງເອີຍ. ສູບນ້ຳນີ້ກໍບໍ່ທຳມະດາ ຄັນແບບເຮົາສູບແບບມືແບບຊີ້ກັບອັນເຮັດຄັນໂຍກເອົານະ ໂຕໃດຊິຫຍຸ້ມງ່າຍກວ່າກັນ? ໂຕນັ້ນຫັ້ນງ່າຍກວ່າ ແຕ່ວ່າສ່ຽງທໍ່ແຕກ. ທໍ່ຊິແຕກໄວເດ້ໂຕນັ້ນນະ ໂຕເຮົາໂຍກເອົາຢູ່ ຊິບໍ່? ຄັນເອົາ ແມ່ນ. ມັນກໍຂຶ້ນກັບຈັງຫວະເຮົາຕັ້ງ ຄືຄັນເຮົາແງນຫຼາຍກໍແຕກເນາະ. ແມ່ນ. ຄັນເຮົາເອົາແບບພໍດີແບບສ່ຳໜຶ່ງຫັ້ນນະ ເຮົາແບບ ມັນຂຶ້ນຢູ່ການຕິດຕັ້ງຂອງເຮົາອີກແຫຼະນ້ອງ. ຄັນວ່າເຮົາຕັ້ງແບບບໍ່ຖືກຈັງຫວະ ມັນກໍຫັກໄວອີກຕິ. ແມ່ນ. ຍອມຮັບວ່າຫັກໄວອີກຕິ. ເອື້ອລົງ. ຄັນວ່າຊັ້ນນະ ບໍ່ເມື່ອຍໄວປານໃດໂຕນັ້ນນະ. ບໍ່ເມື່ອຍປານໃດ. ມັນບໍ່ເມື່ອຍໄວປານໃດ. ຄັນວ່າຊັ້ນນະ ຊິທົນຢູ່ພີ່ນ້ອງເອີຍເນາະ. ໂອ້ ຕະກີ້ອັນບ່າວແສນສູບນ້ຳມັນຫົດໝາກໂມຕະກີ້ ວ້າ ຖັງນີ້ແຫຼະ ໃສ່ຖັງ ຕະກີ້ກໍ 200 ລິດນີ້. ບໍ່ມີໄຟຟ້າຢູ່ບ້ານກໍ ສູບເອົາ. ເຂົາລັດເຂົາຕຳໃຫ້ສອງອັນ ຢູ່ສວນບ້ານເບິ່ງນີ້ອັນໜຶ່ງ ສວນບ້ານເບິ່ງນັ້ນອັນໜຶ່ງ ຜູ້ຫຼັງຄາເຮືອນໄປຕໍ່ຄິວຄືຊື້ນ້ຳມັນນີ້ ເພື່ອຊິເຕັມ. ແມ່ນແຫຼະ ແຕ່ສະໄໝ ແຕ່ລຸ້ນບ່າວແສນຍັງນ້ອຍຕະກີ້ນະ ມັນຊິມີເພິ່ນເຈາະໄວ້ ແລ້ວກະຄື ເປັນນ້ຳລວມນະ. ແຕ່ວ່າເພິ່ນເຮັດເປັນເຫຼັກ ເພິ່ນບໍ່ໄດ້ເຮັດແບບ ມັນເປັນເຫຼັກ ເປັນເຫຼັກຂອງເພິ່ນເຮັດນະ ແຕ່ມັນກໍທົນແຫຼະ. ແມ່ນ. ມັນເປັນລະບົບແລ້ວ ມັນກໍບໍ່ເມື່ອຍປານໃດສູບນະ. ເທກະແປງນຳກັນ ເປັນບ້ານ ເພາະວ່າມັນເປັນແບບວ່າສະເພາະເດ້ ມັນກໍຫຍຸ້ມງ່າຍເດ້. ມັນເລີ່ມຜືດລະ. ບໍ່ສັງເກດເລີຍນີ້ ຂະໜາດຖືກສັງກະສີສີຂາວ ນ້ຳມັນບໍ່ໄດ້ໃສໄດ໋. ນີ້ສັງເກດເບິ່ງຢູ່ທາງນີ້ເລີຍ. ໂອ້ ມັນກໍເປັນສີຕ່າງໆເນາະ. ແມ່ນ. ແຕ່ມັນກໍຍັງໄຄກວ່າ ມັນກໍບໍ່ໄດ້ແບບວ່າຂຸ່ນແຮງເກີນໄປເນາະ. ເຮົາສູບມາແລ້ວກໍປະໄວ້ມັນນອນສັກພັກໜຶ່ງ ແລ້ວກໍເຮົາຈັ່ງອັນນັ້ນ ຫາເສດປູນຂາວນີ້ນະມາໃສ່ ແຕ່ມັນໄດ້ລົງທຶນລ້ຽງແຫຼະ ບໍ່ຢາກໃຫ້ມັນຕາຍ. ໂອ້ ທຳມະດາແລ້ວເນາະ ເຮົາຕ້ອງດູແລມັນນັ້ນແຫຼະ. ທີ່ຮັກສາຄົນຫາລົງເທົ່ານີ້ ປ້າວະ ມຶງກໍເອົາລົງໃສ່ກະຕ່າຍເກື່ອນຢູ່. ເອົາ ກໍມີຄວາມສ່ຽງຄືກັນນ້ອງເອີຍ ຄັນວ່າເຮົາ ໜຶ່ງມານະ ສົມມຸດວ່າ ມັນສະສົມເລື່ອງອັນອາຫານເຮົານີ້ແຫຼະ ອາຫານທີ່ເຮົາເກືອນີ້ ມັນນີ້ມັນກະ ມັນຫຼາຍໂຕ ປາມັນໃຫຍ່ຂຶ້ນໄປເລື້ອຍ ມັນກິນ ມັນກະ ເວົ້າຂໍອະນຸຍາດນະ ມັນກະຖ່າຍ ມັນຂັບຖ່າຍຂັບຫຍັງ ມັນກະນ້ຳຂອງເສຍຂອງຫຍັງ ມັນກະຢູ່ໃນຫັ້ນເບິດເນາະ. ມັນກະປົນຢູ່ໃນນ້ຳໝົດເລີຍ ມັນກະມີກິ່ນມີຫຍັງ ແລ້ວກະບາດນີ້ມັນກະເກີດແກັສເກີດຫຍັງ ປາມັນກະຕາຍ ມັນສະສົມໄປເລີຍໄດ໋. ຖ້າມັນດົນເກີນໄປ ຖ້າວ່າມັນຢູ່ ຖ້າວ່າປະມານອາທິດອາຫຍັງນີ້ກະບໍ່ເປັນຫຍັງ ຖ້າເຮົາໄດ້ປ່ຽນນ້ຳໃໝ່ ທົດແທນນ້ຳໃໝ່ ມັນກະຖືວ່າມີອອກຊີເຈນໄປອີກ ພີ່ນ້ອງເອີຍ. ແລ້ວກໍພາວເຮັດເລີຍວ່າ ປ້າວ່າຕື່ນມາ ຕື່ນມາຜູ້ນອນຢູ່ ໂອ້ຍ ບໍ່ໄດ້ກຳລັງໃຈເລີຍເນາະ. ແມ່ນ ຂອງຝົນຕົກໃສ່ແລ້ວ ອັນນ່າ ລົມນະ ພະຍາງນີ້ປິວ ໃສ່ນ້ຳສີພະຍາງ ບໍ່ອອກດຳຄັກອີ່ຫຼີໄດ໋. ມັນຕົກໃສ່ນີ້ຄົງອອກແລ້ວ ມັນບໍ່ໄດ້ລົງເຕັງຄືນ. ຖືວ່າຕັກອອກຫຼາຍເຕີບເນາະ ເພິ່ນກະເຄິ່ງໜຶ່ງ ພີ່ນ້ອງເອີຍ ແລ້ວເຮົາກະໃສ່ໂຕນີ້ທົດແທນນ້ຳເຂົ້ານີ້ເຂົ້າໄປ ມັນກະຖືວ່າຊ່ອຍໄດ້ຫຼາຍພໍສົມຄວນເຕີບຢູ່. ອອກຄືຈັ່ງວ່າ ອັນຄືວ່ານ້ຳເຮົາໄລ່ນ້ຳງ່າຍດີເດ້ ເຮົາເປີດນ້ຳໃສ່ນີ້ ເຮົາເອົາອອກຈົນເບິດແຫຼະ ໄດ້ລ້າງໃໝ່ຄັກໆນະ ໂອ້ຍ ບໍ່ຊັ້ນນະແຮງໃຫຍ່ໄວບາດນີ້. ແມ່ນ ມັນໄດ້ກິນນ້ຳໃໝ່ເດ້ ແຕ່ນີ້ມັນກະ ແຕ່ວ່າເຮັດຊ່ຳນີ້ມັນກະໂອເຄແລ້ວນີ້ ມັນກະຖືວ່າໂລ່ງໄປຫຼາຍເຕີບແລ້ວນີ້ກະ. ໂລ່ງໃຈຜູ້ເຮັດຫຼາຍເຕີບ. ໂລ່ງໃຈ ໂລ່ງໄປຫຼາຍເຕີບ. ຂະໜາດປາເຂົາບໍ່ແມ່ນໂຕນ້ອຍໆໄດ໋ ພີ່ ບໍ່ກະຊິ ຂະໜາດໂຕໃຫຍ່ກະຍັງເອົາບໍ່ຢູ່ແມ່ນບໍ່? ຕາຍ ຕາຍ. ເອົາແຫຼະພີ່ນ້ອງ ມັນຊິວ່າແນວໃດເນາະ ຄືວ່າແຫຼະ ຄັນວ່າເຮົາ ມັນຕ້ອງໄດ້ດູແລວ່າ ຄືເຮົາ ຄືເວົ້າແຫຼະ ເຮົາເຮັດກັບຫຍັງກໍຕ້ອງໄດ້ດູແລນັ້ນ. ສົມມຸດວ່າເຮົາປູກເຄື່ອງປູກເຄື່ອງຜັກແມ່ນບໍ່ ເຮົາກໍຕ້ອງໄດ້ໃສ່ ເຮົາກໍຕ້ອງໄດ້ຫົດນ້ຳ ໃສ່ຝຸ່ນ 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 ຈັ່ງໄດ້ກິນໝາກແມ່ນບໍ່ລະ? ສົມມຸດວ່າເຮົາບໍ່ໃສ່ຝຸ່ນຫຍັງກໍ ມັນອອກມາຢູ່ ແຕ່ວ່າມັນບໍ່ເຕັມທີ່ແມ່ນບໍ່ລະ? ມັນກໍໄລ່ກິນຢູ່ ມັນກໍທຳມະຊາດຂອງມັນເດ້. ແຕ່ວ່າເຮົາດູແລ ດູແລມັນນະ ຄົວມັນ ມັນກໍອອກມາ ມັນກໍງາມ ມັນກໍອອກ ຜົນຜະລິດມັນກໍຫຼາຍ. ເຮົາດູແລມັນຂຶ້ນ ຄັນວ່າຊິຕາມທຳມະຊາດດີ ມັນກໍຄືວ່າແຫຼະພີ່ນ້ອງເອີຍ ມັນບໍ່ຢາກໄດ້ກິນ. ມັນບໍ່ຢາກອັນນັ້ນ ມັນບໍ່ຢາກໄດ້ກິນເນາະ. ມັນກໍບໍ່ເຕັມທີ່ນະ ມັນເປັນກໍເປັນຕາມທຳມະຊາດນັ້ນແຫຼະພີ່ນ້ອງເອີຍ. ໄດ້ກິນຢູ່ ຄັນເຮົາແບບພວກປູກກິນເອງເຮົານີ້ກໍພໍໄດ້ກິນຢູ່. ໄດ້ແປງໃໝ່ເລີຍບໍ່ນີ້ເນາະ ອັນສັງກະສີນີ້ກະ ແປງເລີຍ ແປງເລີຍຢູ່ຕິ ໃຈກໍແປງ. ບໍ່ ມັນຖືກນ້ຳແຫຼະ ມັນຕີງເດ້ ມັນກະປ່ຽນໄປນຳ. ໂອ້ ເລີ່ມລົມມາແລ້ວບາດນີ້ ເຢັນແລ້ວ. ເບິ່ງປາກ່ອນ. ໂອ້ ໂຕນັ້ນຫຼາຍເດ້ ລົງໄປບຸບບັ້ມບຸບບັ້ມໃນຂາ ຕອດຂາບໍ່? ໃສ່ເກືອໄດ້ມື້ນີ້ ໃສ່ເກືອບໍ່ມື້ນີ້ນະ? ຕາມແຊນມາ. ໂອ້ ໂຕນີ້ມັນຄືເປັນພູໆເນາະ ມັນຟອຍໄປຈັກນີ້. ໂອ້ເນາະ ມັນອອກມາກິນນ້ຳໄປຊື່. ໂອ້ ມື້ນີ້ຍັງບໍ່ໄດ້ເກືອມື້ເລີຍມື້ນີ້. ແມ່ນ ຜູ້ໃດເອົານ້ຳອັນນັ້ນໃສ່ກ່ອນເນາະ ສູບນ້ຳຕອນແລງກໍໄດ້ເນາະ ຄ່ຳໆກ່ອນກໍໄດ້. ນ້ຳໃຫ້ມັນໄດ້ນ້ຳຫຼາຍກວ່າ ໃຫ້ນ້ຳມັນໄຫຼຕາມຂີດມັນນີ້ເດ້ ໃກ້ເດ້. ໃຫ້ອີກປະມານນິ້ວມືໜຶ່ງ. ຄັນເຮົາສູບໄດ້ຫຼາຍກວ່ານີ້ກໍແຮ່ງດີແຫຼະ ຄ່ອຍສູບໄປ. ຜູ້ໃດມາກໍໃຫ້ປ່ຽນກັນແຫຼະ ສູບ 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 ຊິເນາະ. ຊ່ວຍກັນ ຜູ້ເລັກຜູ້ນ້ອຍໄປ ມັນກໍເລີ່ມໄດ້ຫຼາຍມັນແລ້ວກໍໄດ້. ຜູ້ໃດມາກໍສູບ ພໍ່ແອນມາກໍໃຫ້ສູບ. ໂອ້ ເມື່ອຍໄວ້ມັນ. ຮະ? ເມື່ອຍຕາເວັນ ເພິ່ນເມື່ອຍຕາເວັນເພິ່ນມາແລ້ວບໍ່? ມາກໍເມື່ອຍໄວເນາະ ເພິ່ນຄາວຽກເພິ່ນບໍ່ຈັກແຫຼະ ມີວຽກ. ໂທ້ ພີ່ນ້ອງເອີຍ ຫາຕົວນີ້ແຫຼະ. ໂອ້ ເຮືອນກໍງາມໄດ໋ເນາະ. ປາດຸກນີ້ ຖ້າວ່າບໍ່ມີແຍງມີຫຍັງຂັນຊີ້ນີ້ ບໍ່ຢູ່ໄດ້ພີ່ນ້ອງເອີຍເນາະ ເພາະປາພວກນີ້ມັນເປັນປາບືນ ປາໝຸ່ນ. ເວລາເຮົາຕຶກນຳໜອງນຳຫຍັງ ຄັນວ່າໄດ້ປ່ອຍຢູ່ໜອງນີ້ ບໍ່ໄດ້ກິນເພິ່ນງ່າຍໆເດ້ນີ້ ປານີ້ ປາຄໍ່ນີ້ຄືກັນນີ້. ແຫຕ່ຳ ໂອ້ ໝຸ່ນໄປເລີຍ. ອັນປາແນວອື່ນນະ ຖືກມັນກໍບໍ່ຫຼິ້ນເດ້ ມັນກໍບໍ່ໝຸ່ນ ມັນກໍຢູ່ແບບນັ້ນ ມັນກໍບໍ່ເປັນຫຍັງ ປາພວກນັ້ນ ຄືນຳນານະ. ປາຄໍ່ປາຫຍັງບໍ່ມີດອກ ມີແຕ່ປາລ້ຽງຢ່າງດຽວ. ມັນມີ ແຕ່ວ່າກິນມັນບໍ່ໄດ້ ປານັ້ນນະ ມັນໝຸ່ນຂີ້ຕົມເດ້. ນອກຈາກວ່າເຮົາສະເຮົາຫຍັງຄັກແນ່. ໄປ ບັດນີ້ເຂົ້າຮົ່ມກ່ອນເດີນ້ອງເດີ ແລ້ວຈັ່ງຕອນແລງໆຊິສູບຊ່ອຍອີກ ພີ່ນ້ອງເອີຍ. ຄ່ອຍສູບໄປເທື່ອເລັກເທື່ອນ້ອຍ. ພັກຜ່ອນກ່ອນກໍໄດ້ນ້ອງ ແລ້ວຈັ່ງເຮັດໃໝ່. ມັນຍັງຮ້ອນແດດຢູ່ຕອນນີ້. ໂອ້ໂທ້ ພີ່ນ້ອງ ເພາະວ່າເຮົາກໍຢາກປ່ຽນນ້ຳທົດແທນເພິ່ນ. ໂອ້ ເພິ່ນແຕ່ງກິ່ງມັນອອກໄດ້ນີ້ເນາະ. ເປັນໄງ ຈັກໜ້ອຍກໍໄດ້ກິນໝາກອີກດອກ ພີ່ນ້ອງເອີຍ. ຕອນນີ້ກໍໄດ້ ຮ້ອນແທ້ອັນນີ້. ເອົາພໍສົມຄວນ ພີ່ນ້ອງເອີຍ. ເອົາລົດເຂົ້າມາຈອດໄວ້ຮົ່ມນີ້ກ່ອນ. ດຽວຊິເອົາລົດເຂົ້າມາຈອດຮົ່ມເຮືອນນ້ອງແຕກ່ອນ ຄືຊິໄຄກວ່າກັນ ພີ່ນ້ອງເອີຍ. ໄປ ສຳລັບຄລິບນີ້ລ່ຳລາໄປກ່ອນເດີ ພີ່ນ້ອງເດີ. ຢູ່ດີມີແຮງເບິດສູ່ຄູ່ສູ່ຄົນເນາະ. ຜິດພາດແນວໃດກໍຂໍໂທດຂໍອະໄພ. ສຳລັບຄລິບນີ້ໄປກ່ອນແລ້ວ ສະບາຍດີ.